ܕܝܗ ܣܗܡܐ ܕܬܠܬܐ ܥܘܡܪܐ ܫܠܡܐ ܐܪܫ ܫܡܥ ܠܘܟ، ܡܥܒܪܐ ܐܝܬܠܢ ܡܕܥܪܬܐ ܕܝܕܥܐ ܕܫܥܬܐ ܠܒܬܪܐ، ܝܥܢܝ ܥܩܪܒܐ ܕܫܥܬܐ ܡܕܥܪܚ ܠܒܬܪܐ. ܐܗܐ ܬܘܚܒܐܝܬ ܡܬ ܡܛܝܒܐ ܝܕܘܥܐ ܦܝܙܝܐܝܐ ܦܪܢܣܝܐ ܗܢܪܝ ܒܝܟܪܝܠ، ܒܡܫܟܚܬܐ ܫܪܝܬܐ ܟܝܢܝܬܐ ܠܝܘܪܢܝܘܡ. ܝܕܘܥܐ ܐܝܟ ܩܕ ܝܕܥܝ ܗܘܘ ܠܗ ܥܘܡܪܐ ܕܫܒܥܐ ܐܝܬܠܢ ܡܦܠܚܝ ܗܘܘ ܘܐܪܥܐ ܡܦܠܚܝ ܗܘܘ ܐܣܛܘܟܣ̈ܐ. مثلا ܡܘܦܠܚ ܗܘܐ ܠܝܘܪܢܝܘܡ ܫܢܬܐ ܕ1896 ܟܕ ܝܕܘܥܐ ܡܨܐ ܡܦܠܚܬܐ ܐܣܛܘܟܣ̈ܐ، ܐܝܟ ܡܐܟ ܕܐܡܝܪܢ، ܡܙܠܓܐ ܐܝܟ ܫܥܬܐ ܠܡܘܫܚܐ ܙܒܢܐ ܓܝܘܠܘܓܝܐ. ܥܡܠܝܬܐ ܫܡܗܬܐ ܕܥܘܡܪܐ ܕܡܢܕܝ، ܬܚܒܬܐ ܕܡܢܝܢܐ ܕܫܢ̈ܐ ܬܪܝܣ ܠܗ ܓܘܗ ܐܗܐ ܡܢܕܝ. ܡܦܠܚܝ ܗܘܘ ܥܡܠܝܬܐ ܩܕ ܝܕܥܝ ܗܘܘ ܥܘܡܪܐ ܒܟܡܐ ܡܢ، ܝܥܢܝ ܙܒܢܐ ܥܒܪܗ ܐܕܝܘܡ، ܡܢ ܕܥܒܪ ܗܠ ܐܕܝܘܡ ܩܐܡ. ܐܡܪܚ ܗܘܐ ܠܗ ܥܘܡܪܐ ܫܠܡܐ، ܐܡܪܝ ܠܗ ܥܘܡܪܐ ܫܠܡܐ. ܝܢ ܡܬܚܐ ܙܒܢܢܐ ܦܐܫ ܫܟܝܠܐ ܦܚܡܘܬܐ ܙܒܢܐ ܕܩܐܡ، ܘܒܝܢ ܡܬܚܐ ܕܡܘܓܪܫ ܠܗ ܕܫܬܐ ܕܓܕܫܐ. ܘܟܡܐ ܫܢ̈ܐ ܥܒܪܗ ܥܠ ܐܗܐ ܓܕܫܐ، ܒܝܠܦܝ ܕܓܘ ܐܗܐ ܣܗܡܐ ܒܘܬ ܬܫܥܝܬܐ ܕܪܕܝܘܡܝܬܪ ܐܘܪ̈ܚܬܐ ܒܘܫ ܦܪܝܣܐ ܠܬܫܥܝܬܐ ܫܠܡܐ. ܐܝܬܠܢ ܫܪܝܬܐ ܙܠܓܢܝܬܐ، ܝܥܢܝ انحلال إشعاعي، ܫܪܝܬܐ ܙܠܓܢܝܬܐ. ܐܘܦ ܝܕܘܥ̈ܐ ܡܦܠܚܝ ܗܘܘ، ܫܪܝ ܝܕܘܥ̈ܐ ܕܡܝܢ̈ܐ ܐܣܛܘܟܣ̈ܐ ܡܙܠܓܢ̈ܐ ܠܬܚܒܬܐ ܕܥܘܡܪܐ ܕܫܠܡܐ ܠܚܦܘܪ̈ܐ ܘܫܒܥ̈ܐ. ܚܦܘܪ̈ܐ ܝܥܢܝ أحافير ܘܫܒܥ̈ܐ، ܦܡܦܠܚܝ ܗܘܘ ܫܪܝܬܐ. ܐܝܬܠܢ ܓܘ ܚܦܘܪ̈ܐ، ܓܘ ܫܒܥ̈ܐ ܐܝܬܠܢ ܐܣܛܘܟܣ̈ܐ. ܦܡܒܝܢܝ ܗܘܘ ܠܗ ܐܢܐ ܐܣܛܘܟܣ̈ܐ، ܟܠ ܚܕ ܐܣܛܘܟܣܐ، ܟܠ ܚܕ ܐܣܛܘܟܣܐ، ܢܬܪܐ ܕܐܣܛܘܟܣ̈ܐ، ܐܝܬܠܗ ܦܪܘܛܘܢ̈ܬ، ܢܝܘܬܪܘܢ̈ܬ، ܐܬܝ ܗܘܘ، ܥܒܕܝ ܗܘܘ ܠܗ ܡܢ ܐܡܪܚ ܕܡܝܐ ܠܐ ܫܠܝܐ، ܥܒܕܝ ܗܘܘ ܠܗ ܕܡܝܐ ܫܠܝܐ، ܝܢ ܡܢܝܢܐ ܕܦܪܘܛܘܢ̈ܐ ܠܐ ܗܘܝ ܗܘܘ ܕܡܝܝܐ، ܥܒܕܝ ܠܗ ܕܡܝܝܐ. ܝܠܗ ܐܣܛܘܟܣܐ ܘܕܡܝܝܐ. ܕܡܝܝܐ ܫܩܝܠܐ ܝܬܘܢ ܠܗ ܓܘ ܡܢܝܘܬܐ، مثلا ܕܡܝܐ ܕܡܢܝܢܐ ܓܠܘܙܐ ܬܠܬܐ ܝܠܗ ܣܝܘܡܐ ܬܠܬܐ. ܘܕܡܝܐ ܕܣܝܘܡܐ ܬܠܬܐ ܝܠܗ ܓܠܘܙܐ. ܦܠܐܟܐ ܐܝܬܠܢ ܕܡܝܝܐ ܡܘܕܝ ܝܠܗ؟ ܝܠܗ ܐܣܛܘܟܣܐ ܟܝܡܝܝܐ ܐܝܬܠܗ ܢܬܪܐ. مهم ܝܠܗ ܐܟܐ. ܡܢܝܢܐ ܕܦܪܘܛܘܢ̈ܐ ܕܡܝܢ̈ܐ ܠܡܢܝܢܐ ܕܦܪܘܛܘܢ̈ܐ، ܦܪܘܛܘܢ̈ܐ ܠܢܝܘܬܪܘܢ̈ܐ، ܐܟܐ ܢܝܘܬܪܘܢ̈ܐ ܝܠܗ، ܢܬܪ̈ܐ ܐܚܪ̈ܢܐ ܠܐܣܛܘܟܣܝܬ̈ܐ، نفس ܐܣܛܘܟܣܐ. ܐܠܐ ܡܢܝܢܐ ܕܢܝܘܬܪܘܢ̈ܐ ܚܠܦ ܡܢ ܡܢܝܢܐ ܕܦܪܘܛܘܢ̈ܐ ܕܢܬܪ̈ܐ ܐܚܪ̈ܢܐ ܠܐܣܛܘܟܣܐ. ܝܥܢܝ ܐܣܛܘܟܣ̈ܐ ܐܚܪ̈ܢܐ. ܣܘܓܐܝܬ ܕܡܝܝܐ ܫܠܝܐ ܝܠܗ. ܐܢܬ ܝܥܢܝ، ܐܚܬ، ܐܘܚܬ ܦܐܫ ܡܫܘܡܗܐ ܫܪܫܝܐ. ܐܠܐ ܚܕܟܡܐ ܕܡܝܝܐ ܠܐ ܝܠܗ ܫܠܝܐ، ܝܠܗ ܕܡܝܝܐ ܫܡܗܝ ܠܗ ܝܕܘܥ̈ܐ ܕܡܝܐ ܡܙܠܓܐ. ܕܡܝܐ ܙܠܓܐ ܐܝܬܠܗ ܓܢܝܬܐ ܠܫܪܝܬܐ ܓܘ ܥܡܠܝܬܐ ܦܝܫܐ ܡܫܘܡܗܬܐ ܫܪܝܬܐ ܙܠܓܢܝܬܐ. ܝܥܢܝ ܐܘ ܐܣܛܘܟܣܐ ܡܢ ܠܐ ܫܠܝܐ ܥܒܕܝ ܗܘܘ ܠܗ ܫܠܝܐ، ܕܐ ܐܬܚ ܡܢ ܡܦܪܝܢܐ ܥܒܕܝ ܠܗ ܝܠܝܕܐ. ܝܥܢܝ ܐܣܛܘܟܣܐ ܝܠܝܕܐ. ܓܘ ܗܕܐ ܥܡܠܝܬܐ ܡܫܚܠܦܝ ܕܡܝܝܐ ܚܘܪ ܐܟܐ ܡܙܠܓܐ ܠܕܡܝܝܐ ܫܠܝܐ ܠܐܣܛܘܟܣܝܬ̈ܐ ܠܐܣܛܘܟܣ̈ܐ ܐܚܪ̈ܢܐ. ܕܡܝܐ ܠܐܝܟܢܝܘܬܐ ܓܕܫܐ ܫܪܝܬܐ ܙܠܓܢܝܬܐ، ܒܪܝܬܐ، ܒܬܢܝܬܐ، ܡܛܘܟܣܬܐ، ܫܒܩܐ، ܝܕܘܥ̈ܐ ܗܘ ܡܨܝܢܬܐ ܥܠ ܡܦܠܚܬܐ ܕܦܚܡܐ ܕܡܝܝܐ ܫܠܝܐ ܘܠܐ ܫܠܝܐ ܕܐܝܬܢ ܓܘ ܡܢܕܝ، ܬܚܬܐ ܕܥܘܡܪܐ ܕܐܗܐ ܡܢܕܝ. ܐܝܬܠܢ ܐܣܟܝܡܐ ܕܝܢ ܫܪܝܬܐ ܙܠܓܢܝܬܐ ܡܘܕܝ ܝܠܗ؟ ܐܟܐ ܡܒܝܘܢ ܠܝ ܫܪܝܬܐ ܙܠܓܢܝܬܐ، ܐܝܬܠܢ ܠܐܟܐ ܡܢܝܢܐ ܕܦܪܘܛܘܢ̈ܐ ܘܢܝܘܬܪܘܢ̈ܐ، ܐܘ ܐܣܛܘܟܣܐ ܐܝܬܠܢ ܚܕ ܐܣܛܘܟܣܐ، ܐܢܐ ܝܠܗ ܡܢܝܢܐ ܕܦܪܘܛܘܢ̈ܐ ܬܡܢܝܐ ܝܠܗ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܘܢܝܘܬܪܘܢ̈ܬܐ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܐܫܬܐ ܦܪܘܛܘܢ̈ܐ ܘܐܫܬܐ ܢܝܘܬܪܘܢ̈ܐ ܐܘ ܐܣܛܘܟܣܐ. ܠܐ ܝܠܗ ܕܡܝܐ ܐܝܬܠܢ، ܠܐܟܐ ܕܐܟܝ ܝܠܗ ܕܡܝܐ ܠܐ ܫܠܝܐ ܝܠܗ ܐܘܐ. ܡܘ ܡܦܠܚܝ ܗܘܘ ܝܕܘܥ̈ܐ؟ ܡܦܠܚܝ ܗܘܘ ܫܪܝܬܐ ܙܠܓܢܝܬܐ، ܝܢ مثلا ܡܦܠܚܝ ܗܘܘ ܙܠܓܐ، إشعاع. ܕܠܐ ܡܘܕܝ ܩܕ ܥܒܕܝ ܗܘܘ ܫܪܝܬܐ ܙܠܓܢܝܬܐ ܩܕ ܦܐܫ ܐܘܐ ܕܡܝܐ ܫܠܝܐ. ܝܕܥܝܬܘܢ ܐܟܐ ܓܠܛܐ ܝܠܗ، ܕܡܝܐ ܠܐ ܫܠܝܐ ܠܕܡܝܐ ܫܠܝܐ. ܠܐܟܐ ܐܝܬܠܢ، ܡܠܐ ܐܝܬܠܢ ܐܫܬܐ ܦܪܘܛܘܢ̈ܐ ܘܬܡܢܝܐ ܢܝܘܬܪܘܢ̈ܐ، ܕܐܝ ܦܝܫܝ ܐܝܟ ܓܠܛܐ ܝܠܗ ܟܬܝܒܐ ܕܡܝܐ ܫܠܝܐ ܟܬܒܝܬܘܢ. ܡܢ ܠܐ ܫܠܝܐ ܕܐܟܝ ܥܒܕܝ ܗܘܐ ܫܠܝܐ ܓܘ ܣܛܘܟܣ̈ܐ. ܫܪܝܬܐ ܙܠܓܢܝܬܐ ܒܥܕܢܐ ܕܫܚܠܦܬܐ ܕܚܕܟܡܐ ܕܡܝ̈ܐ ܠܐ ܫܠܝܐ، ܫܚܠܦܝ ܚܕܟܡܐ ܢܝܘܬܪܘܢ̈ܐ ܠܦܪܘܛܘܢ، ܐܝܐ P ܝܠܗ، ܘܫܪܛܐ ܕܚܕ ܐܠܟܬܪܘܢ ܒܡܬܚܐ ܕܥܡܠܝܬܐ. ܐܚܢܝ ܐܡܝܪܢ ܢܬܪܐ ܕܚܒܫܐ ܥܠ ܦܪܘܛܘܢ̈ܐ ܓܘ ܕܓܪܘܡܐ، ܐܝܬܠܢ ܢܬܪܐ ܐܝܬܠܗ ܓܪܘܡܐ، ܓܘ ܓܪܘܡܐ ܐܝܬܠܗ ܦܪܘܛܘܢ̈ܐ ܢܝܘܬܪܘܢ̈ܐ، ܘܚܕܪܘܢܐ ܕܐܗܐ ܢܬܪܐ ܐܝܬܠܢ ܐܠܟܬܪܘܢ̈ܐ. ܫܪܛܐ ܕܚܕ ܐܠܟܬܪܘܢ ܒܡܬܚܐ ܕܥܡܠܝܬܐ. ܐܟܐ ܫܪܝܬܐ ܩܛܝܢܐ ܡܦܠܚܝ ܗܘܘ ܒܝܬܐ، ܐܝܬ ܗܘܐ ܠܢ ܐܠܦܐ ܘܒܝܬܐ ܘܓܡܐ. ܡܦܠܚܝ ܗܘܘ ܝܕܘܥܐ ܐܝܐ ܫܪܝܬܐ. ܝܕܥܝܬܘܢ ܩܕ ܦܝܫܝ ܦܪܘܛܘܢ̈ܐ ܢܝܘܬܪܘܢ̈ܐ ܓܘ ܓܪܘܡܐ ܗܘܝ ܕܡܝܐ، ܝܥܢܝ ܦܝܫܠܗ ܫܪܝܛ ܠܗ ܚܕ ܢܝܘܬܪܘܢ، ܦܝܫܠܗ ܐܫܬܐ ܦܪܘܛܘܢ̈ܐ، ܫܒܥܐ ܦܪܘܛܘܢ̈ܐ، ܘܐܝܬܠܢ ܫܒܥܐ ܒܫܒܥܐ ܦܝܫܝ، ܝܕܥܝܬܘܢ. ܦܠܐܟܐ ܐܝܬܠܢ، ܐܝܐ ܝܗܘܐ ܫܪܝܬܐ ܙܠܓܢܝܬܐ. ܚܙܝܬܘܢ ܠܐܟܐ، ܐܟܐ ܝܗܘܐ ܦܪܘܛܘܢ، ܓܘܢܐ ܝܪܘܩܐ، ܦܝܫܠܗ ܡܘܦܠܚܐ، ܦܝܫܠܗ ܢܝܘܬܪܘܢ، ܝܥܢܝ ܦܝܫܠܗ ܫܒܥܐ ܒܫܒܥܐ. ܦܝܫܠܗ ܦܪܘܛܘܢ، ܫܒܥܐ ܒܫܒܥܐ. ܕܐܝ ܐܬܚ ܦܐܬܐ ܐܚܪܝܬܐ. ܐܝܬܠܢ ܕܐܟܝ ܒܪܝܐ ܬܫܥܝܬܐ ܕܫܒܥܐ. ܐܝܬܠܢ ܡܬܚܐ ܕܥܡܠܝܬܐ ܫܪܝܬܐ ܙܠܓܢܝܬܐ ܒܫܪܝܐ ܕܡܝܐ ܠܐ ܫܠܝܐ ܠܚܕ ܣܛܘܟܣܐ ܠܕܡܝܐ ܫܠܝܐ. ܐܝܟ ܕܐܡܝܪܢ، ܠܐ ܫܠܝܐ ܦܝܫܠܗ ܫܠܝܐ. ܠܕܡܝܐ ܫܠܝܐ، ܒܠܟܐ ܕܗܘܐ ܐܗܐ ܕܡܝܐ ܫܠܝܐ ܡܢ ܣܛܘܟܣ̈ܐ ܝܬ̈ܐ، ܐܠܐ ܣܘܓܐܝܬ ܡܐ ܕܗܘܐ ܡܢ ܣܛܘܟܣ̈ܐ ܐܚܪ̈ܢܐ ܦܝܫܝ ܡܫܘܡܗܐ ܕܡܝܐ ܠܐ ܫܠܝܐ. ܐܟܐ مهم ܝܠܗ، ܐܟܐ مهم ܝܠܗ. ܕܡܝܐ ܦܐܫ ܡܫܘܡܗܐ ܕܡܝܐ ܠܐ ܫܠܝܐ بداية ܡܦܪܝܢܐ ܐܝܟ ܕܐܡܝܪܢ، ܘܕܡܝܐ ܫܠܝܐ ܦܠܝܛܐ ܡܢ ܫܪܝܬܐ ܙܠܓܢܝܬܐ، ܐܝ ܡܦܠܚܢ ܫܪܝܬܐ ܙܠܓܢܝܬܐ، ܡܫܠܐ ܙܠܓܐ ܕܒܝܬܐ، ܝܕܥܝܬܘܢ ܦܝܫܠܗ ܕܡܝܐ ܐܘܐ ܩܪܐ ܕܡܝܐ ܝܠܝܕܐ، ܝܥܢܝ ܐܘ ܐܚܪܝܐ ܦܐܫ ܝܠܝܕܐ، ܦܝܫܠܗ ܫܒܥܐ ܦܪܘܛܘܢ̈ܐ ܘܫܒܥܐ ܢܝܘܬܪܘܢ̈ܐ، ܐܡܪܚ ܝܠܝܕܐ. ܫܪܝܬܐ ܙܠܓܢܝܬܐ ܠܕܡܝܐ، ܫܪܝܬܐ ܙܠܓܢܝܬܐ ܠܕܡܝܐ. ܐܝܬܠܗ ܦܐܫ ܡܫܘܡܗܐ ܕܡܝܐ ܠܐ ܫܠܝܐ ܐܡܝܪܢ ܡܦܪܝܢܐ ܘܫܠܝܐ ܝܠܗ ܝܠܝܕܐ، مهم ܝܠܗ ܐܟܐ. ܫܪܝܬܐ ܙܠܓܢܝܬܐ ܕܡܝܐ ܡܦܪܝܢܐ ܠܕܡܝܐ ܝܠܝܕܐ ܫܠܝܐ ܒܠܟܐ ܕܓܕܫ ܒܚܕ ܦܣܘܥܬܐ ܐܘ ܒܫܫܠܬܐ ܡܢ ܦܣܘܥܝܬ̈ܐ. ܐܝ ܒܚܕ ܦܣܘܥܬܐ ܦܝܫܠܗ ܡܘܦܠܚܢ ܫܪܝܬܐ ܙܠܓܢܝܬܐ، ܝܕܥܝܬܘܢ، ܓܘ ܬܪܘܝ ܐܝܟܢܝܘܬ̈ܐ ܦܐܫ ܡܨܥܬ ܣܘܪܗܒܐ ܥܡܠܝܬܐ ܫܪܝܬܐ ܣܬܬܐ. ܒܘܬ ܐܗܐ ܦܚܡܝ ܝܕܘܥܐ ܟܡܝܘܬܐ ܕܗܘܠܐ ܕܡܝܐ ܡܦܪܝܢܐ ܒܟܡܝܘܬܐ ܕܗܘܠܐ ܝܠܝܕܐ، ܘܬܚܒܝ ܥܘܡܪܐ ܕܫܒܥܐ، ܘܟܡܐ ܗܘܐ ܗܘܠܐ ܕܡܝܐ ܝܠܝܕܐ ܒܘܫ ܪܒܐ، ܒܗܘܐ ܫܒܥܐ ܒܘܫ ܥܬܝܩܐ. ܝܕܥܝܬܘܢ، ܚܙܘܡܘܢ ܠܐܟܐ مهم ܝܠܗ. ܟܡܐ ܕܗܘܐ ܕܡܝܐ، ܟܡܐ ܕܗܘܐ ܗܘܠܐ ܕܡܝܐ ܝܠܝܕܐ ܒܘܫ ܪܒܐ، ܗܘܐ ܥܘܡܪܐ ܕܫܒܥܐ ܒܘܫ ܥܬܝܩܐ. ܝܕܥܝܬܘܢ، ܦܠܐܟܐ ܡܦܠܚܝ ܗܘܘ ܠܗ ܐܢܐ ܣܛܘܟܣ̈ܐ ܠܝܕܥܬܐ ܕܥܘܡܪܐ ܕܫܒܥܐ ܝܢ ܚܦܘܪܐ، ܡܦܠܚܝ ܗܘܘ ܝܕܘܥܐ. ܐܝܬܠܢ ܬܫܥܝܬܐ ܙܠܓܢܝܬܐ ܪܕܝܘܡܬܪܝܬܐ، ܐܢ ܝܕܥ ܠܘܟ ܡܨܥܬ ܣܘܪܗܒܐ ܕܥܡܠܝܬܐ ܫܪܝܬܐ ܣܛܘܟܣ̈ܐ ܙܠܓܢܝ̈ܐ ܓܘ ܫܒܥܐ ܡܬܚܒܐ، ܡܨܝܬ ܝܕܥܬ ܥܘܡܪܐ ܕܫܠܡܐ ܫܒܥܐ. ܝܕܥܝܬܘܢ ܬܚܒܬܐ ܕܥܘܡܪܐ ܕܫܠܡܐ ܠܡܣܛܪܬܐ ܡܢ ܫܒܥܐ. ܕܐܝ ܐܬܚ ܕܐܟܝ ܡܚܫܒܢܚ ܫܠܡܐ ܕܫܒܥܐ، ܝܢ ܥܘܡܪܐ ܫܠܡܝܐ، ܥܠ ܐܣܐ ܦܚܡܘܬܐ، ܐܟܐ ܡܦܠܚܝ ܦܚܡܘܬܐ ܕܟܡܝܘܬܐ ܡܢ ܗܘܠܐ ܕܡܝܐ ܡܦܪܝܢܐ ܕܠܐ ܫܠܝܐ ܠܟܡܝܘܬܐ ܡܢ ܗܘܠܐ ܕܡܝܐ ܝܠܝܕܐ، مهم ܝܠܗ. ܕܐܟܝ ܦܐܫ ܬܘܚܒܐ ܥܘܡܪܐ ܫܠܡܝܐ، ܠܐܟܐ ܡܐܫܪܚ، ܦܐܫ ܫܠܡܐ ܕܫܒܥܐ، ܦܐܫ ܬܘܚܒܐ ܥܘܡܪܐ ܫܠܡܝܐ ܠܡܣܛܪܬܐ ܡܢ ܐܣܟܝܡܐ ܒܦܚܡܘܬܐ ܕܟܡܝܘܬܐ ܡܢ ܗܘܠܐ ܕܡܝܐ ܡܦܪܝܢܐ ܠܐ ܫܠܝܐ ܠܟܡܝܘܬܐ ܡܢ ܗܘܠܐ ܕܡܝܐ ܝܠܝܕܐ. ܬܫܥܝܬܐ ܙܠܓܢܝܬܐ ܪܕܝܘܡܬܪ. ܐܝܬܠܢ ܬܫܥܝܬܐ ܙܠܓܢܝܬܐ ܡܐܟ ܕܡܘܒܝܢܢ ܐܟܐ ܝܠܗ ܦܚܡܘܬܐ ܒܝܢ ܗܘܠܐ ܕܡܝܐ ܡܦܪܝܢܐ ܠܟܡܝܘܬܐ ܕܗܘܠܐ ܕܡܝܐ ܝܠܝܕܐ. ܝܠܗ ܐܘܪܚܐ ܠܬܚܒܬܐ ܕܥܘܡܪܐ ܕܡܢܕܝ ܓܘ ܟܡܡܬܐ ܕܦܚܡܘܬܐ ܡܝܬܐ ܠܗܘܠܐ ܕܡܝܐ. ܕܐܝ ܐܬܚ ܡܒܝܢܚ ܓܘ ܐܣܟܝܡܐ. ܡܦܪܝܐ ܠܗ ܡܙܠܓܢܐ ܠܗܘܠܐ ܝܠܝܕܐ ܫܠܝܐ. ܕܐ ܐܬܚ ܥܘܡܪܐ ܦܠܓܝܐ ܡܘܕܝ ܝܠܗ؟ ܥܘܡܪܐ ܦܠܓܝܐ، ܥܘܡܪܐ ܦܠܓܝܐ ܝܠܗ ܙܒܢܐ ܕܐܡܢܐ ܦܠܓܐ ܕܡܣܛܪܬܐ ܙܠܓܢܝܬܐ ܕܫܪܐ. ܟܕ ܐܗܐ ܣܘܟܠܐ ܠܦܘܬ ܗܕܐ ܡܣܛܪܬܐ ܫܘܥܝܬܐ، ܐܢܐ ܟܠܗ ܫܘܥܐ ܝܠܗ ܕܐܬܝܐ ܕܐܟ ܥܘܡܪܐ ܦܠܓܝܐ، ܐܚܢܝ ܐܡܪܢ ܝܠܝܕܐ ܟܡܐ ܕܗܘܐ، ܐܟܐ ܐܝܟ ܕܡܘܒܝܢܢ، ܗܘܠܐ ܕܝܠܝܕܐ ܟܡܐ ܕܗܘܝ ܪܒܐ، ܝܥܢܝ ܥܘܡܪܐ ܕܫܘܥܐ ܗܘܐ ܒܘܫ ܥܬܝܩܐ. ܦܠܐܟܐ ܐܝܬܠܢ ܟܕ ܐܗܐ ܣܘܟܠܐ ܠܦܘܬ ܡܣܛܪܬܐ ܫܘܥܝܬܐ ܘܦܠܓܐ ܕܗܘܠܐ ܕܡܝܝܐ ܡܦܪܝܢܐ ܗܘܐ ܫܪܝܐ ܒܡܬܚܐ، ܐܢܐ ܝܠܗ ܡܘܕܝ؟ ܕܡܝܐ ܡܦܪܝܢܐ، ܕܐ ܐܘܐ ܟܠܗ ܝܠܗ ܕܡܝܐ ܡܦܪܝܢܐ. ܝܕܥܝܬܘܢ، ܕܡܝܐ ܡܦܪܝܢܐ ܡܬܚܐ ܕ10 ܫܢ̈ܐ ܦܝܫܠܗ ܗܘܠܐ، ܕܐ ܐܬܚ ܠܐܟܐ ܦܝܫܠܗ ܗܘܠܐ ܝܠܝܕܐ، ܒܥܕܢܐ ܕܫܪܐ ܡܣܛܪܬܐ ܚܙܬ ܟܡܝܘܬܐ ܕܗܘܠܐ ܕܡܝܐ ܡܦܪܝܢܐ ܫܘܝܐ ܟܡܝܘܬܐ ܕܗܘܠܐ ܕܡܝܐ ܝܠܝܕܐ. ܐܗܐ ܣܘܟܠܐ ܘܦܠܓܐ ܕܡܝܐ ܙܠܓܢܝܐ ܐܝܬܠܢ ܫܪܝܐ ܠܫܪܫܐ ܘܥܘܡܪܐ ܕܡܣܛܪܬܐ ܘܠܝܐ ܕܗܕܐ 10 ܫܢ̈ܐ ܩܘܪܒܐܝܬ. ܐܠܐ ܕܡܐ ܐܢ ܚܙܐ ܠܘܟ ܠܐܟܐ ܝܠܗ ܡܦܪܝܢܐ ܝܠܗ، ܒܬܪ 10 ܫܢ̈ܐ، ܐܟܐ ܫܢ̈ܐ ܫܠܐ ܠܗ ܥܒܝܪܐ، ܡܦܪܝܢܐ ܝܠܗ. 10 ܫܢ̈ܐ ܡܘܕܝ ܒܪܐ ܠܗ؟ ܐܝܬܠܢ ܦܝܫܠܗ ܦܠܓܐ ܦܠܓܐ، ܡܦܪܝܢܐ ܘܝܠܝܕܐ. ܝܕܥܝܬܘܢ، ܒܬܪ ܗܕܟ، ܒܬܪ ܙܒܢܐ 20 ܫܢ̈ܐ، 10 ܫܢ̈ܐ ܐܚܪ̈ܢܐ، ܟܡܐ ܦܝܫܠܗ؟ ܐܢܐ ܡܢ ܠܐ ܫܠܝܐ، ܝܕܥܝܬܘܢ ܐܚܢܝ ܐܡܪܢ ܡܦܪܝܢܐ ܠܐ ܫܠܝܐ ܝܠܗ، ܦܝܫܝ ܫܠܝܐ ܕܡܝܐ، ܟܡܐ ܦܝܫܠܗ؟ ܬܠܬܐ ܪܘܒܥܐ، ܠܐ ܒܬܪ 20 ܫܢ̈ܐ، ܒܬܪ 30 ܫܢ̈ܐ ܟܡܐ ܦܝܫܠܗ؟ ܚܕ ܠܬܡܢܝܐ. ܐܢܐ ܝܠܗ ܡܦܪܝܢܐ، ܐܢܐ ܟܠܗ ܝܠܗ ܝܠܝܕܐ، ܐܟܐ ܡܘܦܠܚܢ ܫܪܝܬܐ ܙܠܓܢܝܬܐ. ܝܕܥܝܬܘܢ، ܐܟܐ ܐܡܪܠܢ ܡܐ ܝܠܗ ܥܘܡܪܐ ܦܠܓܝܐ؟ ܝܠܗ ܐܘܐ ܥܘܡܪܐ ܦܠܓܝܐ. ܒܬܪ ܗܕܟ ܟܠܝܗܝ ܦܝܫܠܗ ܝܠܝܕܐ، ܗܠ ܚܕ ܦܝܫܠܗ ܡܦܪܝܢܐ، ܐܘܐ ܝܠܗ ܣܓܠܐ ܕܫܘܥܐ ܘܚܦܘܪܐ. ܒܬܪ ܟܠ ܥܘܡܪܐ ܡܢ ܥܘܡܪܐ ܦܠܓܐ، ܒܨܪ ܗܘܠܐ ܕܡܝܐ ܡܦܪܝܢܐ ܠܦܠܓܐ. ܚܘܪܘܢ، ܐܢܐ ܗܘܠܐ ܡܦܪܝܢܐ ܦܝܫܠܗ ܝܠܝܕܐ ܝܢ ܫܠܝܐ، ܐܝ ܐܡܪܚ ܥܘܡܪܐ ܦܠܓܝܐ ܝܢ ܬܫܥܝܬܐ ܙܠܓܢܝܬܐ. ܐܝܬܠܢ ܐܕܫܐ ܕܬܫܥܝܬܐ ܙܠܓܢܝܬܐ، ܫܩܠܢ ܬܫܥܝܬܐ ܙܠܓܢܝܬܐ ܡܘܕܝ ܝܠܗ، ܕܐ ܐܬܚ ܐܕܫܐ ܕܬܫܥܝܬܐ ܙܠܓܢܝܬܐ. ܐܝܡܢ ܨܠܡܢ ܐܢܬ ܚܙܩ ܠܘܟ ܥܒܪ ܐܠܦ̈ܐ ܕܫܢ̈ܐ ܕܥܝܪܐ ܠܕܥܒܪ. ܦܐ ܐܝܬܠܢ مثلا ܐܢ ܐܙܠܬ ܗܘܐ ܓܘ ܐܡܪܝܟܐ ܓܪܒܝܝܬܐ، ܪܒܐ ܕܘܟܢ̈ܐ ܚܙܝܬ ܬܠܝ ܙܥܘܪ̈ܐ، ܐܝܬܢ ܬܠܝ ܙܥܘܪ̈ܐ، ܪܡܘܝܬܐ، ܦܢܝܬܐ، ܚܙܝܬ ܗܘܐ، ܝܥܢܝ ܒܬ ܝܕܥܬ ܐܝܐ ܦܢܝܬܐ ܥܘܡܪܐ ܕܝܗ ܡܢ ܐܝܡܢ ܝܠܗ، ܐܗܐ ܪܡܘܝܬܐ ܙܥܘܪ̈ܐ، ܒܢܝܬܐ ܕܝܗ ܒܟܡܐ ܕܪ̈ܐ ܫܢ̈ܐ. ܦܐ ܝܕܘܥܐ ܡܦܠܚܝ ܗܘܘ ܕܡܝܐ، ܠܐܟܐ ܐܝܬܠܢ، ܡܦܠܚܝ ܗܘܘ ܝܕܘܥܐ ܬܩܝܢܘܬܐ ܡܫܚܠܦܐ ܡܢ ܬܫܥܝܬܐ ܕܪܕܝܘ ܡܬܪܝܬܐ ܠܬܟܠܝ ܠܟܘܡܡܐ ܕܥܘܡܪܐ ܕܡܢܕܝ. ܬܚܡܢ، ܥܕܢ ܩܪܝܬܐ ܒܗܘ ܐܣܘܪܐ ܒܝܢ ܥܘܡܪܐ ܦܠܓܝܐ ܠܚܕ ܕܡܝܐ، ܘܥܘܡܪܐ ܕܡܢܕܝ ܦܐܫ ܡܐܪܟܐ، ܝܢ ܬܩܝܢܘܬܐ ܡܦܠܚܬܐ ܠܬܫܥܝܬܐ ܒܝܬ ܩܒܪ̈ܐ. ܙܘܡ ܠܐܟܐ ܚܙܝܬܘܢ ܠܗ ܐܗܐ ܝܠܗ ܒܝܬ ܩܒܪܐ ܓܘ ܐܦܝܓܝ ܐܝܬܠܗ ܐܣܟܝܡܐ ܕܚܘܘܐ. ܚܙܝܬܘܢ ܠܗ ܒܝܬ ܩܒܪܐ. ܦܐ ܝܕܘܥܐ ܒܬ ܝܕܥܝ ܐܗܐ ܒܝܬ ܩܒܪ̈ܐ ܐܝܡܢ ܝܠܗ ܒܢܝܐ، ܬܫܥܝܬܐ ܕܝܗ، ܝܥܢܝ ܠܟܡܐ ܫܢ̈ܐ ܕܥܪܐ. ܦܐ ܡܦܠܚܐ ܐܕܫܐ ܕܬܫܥܝܬܐ ܙܠܓܢܝܬܐ مهم ܝܠܗ ܐܢܐ ܐܕܫܐ، ܬܠܬܐ ܐܕܫܐ، ܐܝܬܠܢ ܐܘܪܚܐ ܕPotassium argon. ܡܦܠܚܝ ܗܘܘ ܐܗܐ ܕܡܝܐ ܘܐܝܬܠܗ ܥܘܡܪܐ ܦܠܓܝܐ ܕܐ ܐܬܚ ܕܐܟܝ ܗܘܐ. ܝܠܗ ܚܕ ܡܢ ܕܡܝܐ ܦܐܫ ܡܘܦܠܚܐ ܓܘ ܬܫܥܝܬܐ ܕܪܕܝܘ ܡܬܪܝܬܐ، ܝܠܗ potassium ܓܠܘܙܐ 40. ܟܕ ܥܘܡܪܐ ܦܠܓܝܐ ܠpotassium ܓܠܘܙܐ 40 ܝܠܗ 1.3 ܡܠܝܪ̈ܐ ܕܫܢ̈ܐ. ܚܙܘܡܘܢ، ܐܗܐ ܣܛܘܟܣܐ، ܐܗܐ ܕܡܝܐ ܓܘ ܕܐܗܐ ܫܘܥܐ ܓܘ ܕܐܗܐ ܡܦܠܚܝ ܗܘܘ ܟܡܐ ܕܪ̈ܐ، 1.3 ܡܠܝܪ̈ܐ ܕܫܢ̈ܐ، ܘܫܪܐ ܠargon ܘcalcium. ܝܥܢܝ ܐܗܐ potassium ܡܢ ܠܐ ܫܠܝܐ ܫܪܝ ܗܘܐ ܠܗ ܠargon، ܝܕܥܝܬܘܢ ܠܫܠܝܐ. ܬܫܥܝܬܐ ܐܗܐ ܙܠܓܢܝܬܐ. ܡܫܚ ܓܝܠܘܓܝܐ ܠargon ܐܝܟ ܗܘܠܐ ܕܡܝܐ ܝܠܝܕܐ. ܝܥܢܝ ܕܐܘܐ ܡܦܪܝܢܐ ܝܠܗ، ܐܘܐ ܝܠܗ ܝܠܝܕܐ. ܦܐܫ ܡܘܦܠܚܐ ܗܕܐ ܠܐܘܪܚܐ ܬܫܥܝܬܐ ܕܫܒܥ̈ܐ ܒܘܫ ܥܬܝܩ̈ܐ ܡܢ 100,000 ܫܢ̈ܐ. ܐܝܐ ܩܪܝܬܘܢ ܠܗ، مهم ܝܠܗ. ܝܥܢܝ ܐܡܪܢ ܠܘܟܘܢ ܥܘܡܪܐ ܦܠܓܝܐ ܕܦܘܬܣܝܘܡ ܓܠܘܙܐ 40 ܟܡܐ ܝܠܗ ܥܘܡܪܐ ܕܝܗ؟ ܕܡܝܬܘܢ 1.3 ܡܠܝܪ̈ܐ ܕܫܢ̈ܐ. ܐܝܬܠܢ ܐܘܪܚܐ ܕܝܘܪܢܝܘܡ ܘܥܒܪܐ. ܝܘܪܢܝܘܡ ܝܠܗ ܡܦܪܝܢܐ، ܥܒܪܐ ܝܠܗ ܫܠܝܐ ܝܠܝܕܐ. ܝܘܪܢܝܘܡ ܝܠܗ ܓܠܘܙܐ 238، ܐܝ ܓܪܓ ܚܦܝܛܝܬܘܢ ܠܗ، ܕܡܝܐ ܙܠܓܢܝܐ ܫܠܝܐ ܒܫܫܠܬܐ ܡܢ ܦܣܘܥܝܬܐ ܠܥܒܪܐ. ܓܠܘܙܐ 206، ܘܥܘܡܪܐ ܦܠܓܝܐ ܕܝܘܪܢܝܘܡ ܓܠܘܙܐ 238، ܡܛܐ 4.5 ܡܠܝܪ̈ܐ ܕܫܢ̈ܐ. ܘܟܡܐ ܕܝܗܘܐ ܫܒܥܐ ܒܘܫ ܥܬܝܩܐ، ܙܝܕܐ ܟܡܝܘܬܐ ܕܗܘܠܐ ܕܡܝܐ ܝܠܝܕܐ. ܝܢ ܥܒܪܐ ܓܠܘܙܐ 206 ܓܘ ܫܒܥ̈ܐ، ܬܟܠܐ ܗܕܐ ܠܐܘܪܚܐ ܬܫܥܝܬܐ ܕܫܒܥ̈ܐ ܒܘܫ ܥܬܝܩ̈ܐ، ܐܟܐ ܚܦܝܛܝܬܘܢ ܠܝ. ܥܘܡܪܐ ܦܠܓܝܐ ܕܝܘܪܢܝܘܡ ܝܠܗ 4.5، ܝܥܢܝ 4.5 ܡܠܝܪ̈ܐ ܕܫܢ̈ܐ. ܕܐܬܚ ܐܘܪܚܐ ܕܬܠܬܐ، ܐܘܪܚܐ ܕܪܘܒܝܕܝܘܡ، ܐܝܬܠܢ ܐܠܣܬܪܘܢܣܝܘܡ. ܥܘܡܪܐ ܕܐܬܚ ܦܠܓܝܐ ܕܪܘܒܝܕܝܘܡ، ܫܪܐ ܕܡܝܐ ܡܦܪܝܢܐ ܠܐ ܫܠܝܐ ܙܠܓܢܝܐ ܕܪܘܒܝܕܝܘܡ، ܐܘܐ ܡܦܪܝܢܐ ܠܐ ܙܠܓܢܝܐ، ܓܠܘܙܐ 87، ܝܗܒܠ ܕܡܝܐ ܝܠܝܕܐ ܫܠܝܐ ܐܣܬܪܘܢܣܝܘܡ، ܓܠܘܙܐ 87. ܐܝܬܠܢ ܥܘܡܪܐ ܦܠܓܝܐ ܕܪܘܒܝܕܝܘܡ ܓܠܘܙܐ 80، ܡܛܐ 49 ܡܠܝܪ̈ܐ ܕܫܢ̈ܐ. ܬܟܠܐ ܗܕܐ ܐܘܪܚܐ ܠܬܚܒܬܐ ܕܥܘܡܪܐ ܫܒܥܐ ܒܘܫ ܥܬܝܩܐ ܡܢ 10 ܡܠܝܘܢ̈ܐ ܫܢ̈ܐ. ܡܐ ܝܠܗ ܕܡܝܐ ܝܠܝܕܐ ܪܘܒܝܕܝܘܡ ܓܠܘܙܐ 87؟ ܐܘܐ ܫܘܐܠܐ ܩܐܠܘܟܘܢ ܡܘܕܝ ܝܠܗ؟ ܐܚܢܝ ܐܡܝܪܢ ܪܘܒܝܕܝܘܡ ܝܠܗ ܡܦܪܝܢܐ. ܕܡܝܐ ܝܠܝܕܐ ܕܝܗ ܡܘܕܝ ܝܠܗ؟ ܝܠܗ ܐܠܣܬܪܘܢܣܝܘܡ. ܟܬܒܝܬܘܢ ܐܠܣܬܪܘܢܣܝܘܡ ܓܠܘܙܐ 87. ܝܕܥܝܬܘܢ؟ ܝܥܢܝ ܐܦ ܐܟܐ ܕܐܡܪܢ ܠܘܟܘܢ ܡܐ ܝܠܗ ܥܘܡܪܐ ܝܠܝܕܐ ܕܝܘܪܢܝܘܡ، ܕܐܡܪܝܬܘܢ ܠܝ ܥܒܪܐ. ܥܒܪܐ ܡܘܕܝ ܝܠܗ؟ ܓܠܘܙܐ 206. ܥܘܡܪܐ ܝܠܝܕܐ ܕܦܘܬܣܝܘܡ ܡܘܕܝ ܝܠܗ؟ ܕܐܡܪܝܬܘܢ ܠܝ ܐܪܓܘܢ. ܐܪܓܘܢ ܕܐܟܝ ܗܘܐ؟ ܐܝܬܠܢ ܐܪܓܘܢ ܗܘ ܕܝܠܗ ܡܫܚܠܘܦܐ ܡܢ ܠܐ ܡܦܪܝܢܐ ܠܡܦܪܝܢܐ. ܝܕܥܝܬܘܢ؟ ܠܐ ܡܦܪܝܢܐ ܠܝܠܝܕܐ. ܦܠܐܟܐ ܐܝܬܠܢ، ܐܡܪܐ ܝܠܗ ܡܐ ܝܠܗ ܕܡܝܐ ܝܠܝܕܐ ܕܪܘܒܝܕܝܘܡ، ܐܡܪܝܬܘܢ ܐܣܬܪܘܢܣܝܘܡ ܓܠܘܙܐ 87. ܐܠܣܬܪܘܢܣܝܘܡ ܓܠܘܙܐ 87. ܐܢ ܐܡܝܪܝ ܠܘܟܘܢ ܡܐ ܝܠܗ ܥܘܡܪܐ ܦܠܓܝܐ ܕܪܘܒܝܕܝܘܡ، ܐܡܪܝܬܘܢ ܠܝ 49 ܡܠܝܪ̈ܐ ܕܫܢ̈ܐ. ܕܐܬܚ ܦܐܬܐ ܐܚܪܝܬܐ، ܐܝܬܠܢ ܐܘܪܚܐ ܐܚܪܝܬܐ ܝܠܗ ܐܘܪܚܐ ܕܟܪܒܘܢ. ܟܪܒܘܢ ܓܠܘܙܐ 14. ܐܝܬ ܐܣܛܘܟܣܐ ܕܟܪܒܘܢ ܥܝܕܝܐ ܓܘ ܬܠܬܐ ܚܫܠܝܬ̈ܐ. ܝܠܗ ܕܡܝܐ ܫܠܝܐ ܕܟܪܒܘܢ ܓܠܘܙܐ 12، ܕܡܝܐ ܫܠܝܐ ܟܪܒܘܢ ܓܠܘܙܐ 13، مهم ܝܠܗ، ܘܕܡܝܐ ܙܠܓܢܝܐ ܕܟܪܒܘܢ ܓܠܘܙܐ 14، مهم ܝܠܗ ܐܢܐ ܓܘ ܬܠܬܐ ܚܫܠܝܬ̈ܐ. ܡܚܝܕܝ ܗܕܐ ܕܡܝܐ ܕܟܪܒܘܢ ܥܡ ܐܘܟܣܝܓܝܢ، ܡܬܪܨܐ ܗܘ ܦܬܪܝܢܘܬܐ ܐܘܟܣܝܕ ܕܟܪܒܘܢ، ܝܥܢܝ ܟܪܒܘܢ ܡܚܝܕܐ ܥܡ ܐܘܟܣܝܓܝܢ، CO2 ܕܝܗܒܐ ܠܢ. ܡܦܠܚܝ ܠܗ ܝܥܝܬܐ ܓܘ ܥܡܠܝܬܐ ܕܪܘܟܒܐ ܕܒܗܪܐ، ܘܒܗܘܝܐ ܝܥܝܬܐ ܚܝܐ ܐܡܢܐ ܠܥܡܠܝܬܐ ܕܫܠܝܘܬܐ ܬܪܝܢܘܬܐ ܐܘܟܣܝܕ ܟܪܒܘܢ، ܚܕܬܐ ܥܡ ܦܘܚܡܘܬܐ ܫܠܝܐ ܠܟܪܒܘܢ ܓܠܘܙܐ 14، ܟܪܒܘܢ ܓܠܘܙܐ 12. ܚܝܘܬܐ ܡܬܪܨܝ ܥܠ ܝܥܝܬܐ، ܚܒܫܝ ܥܠ ܦܘܚܡܘܬܐ ܫܠܝܬܐ ܝܬܐ ܠܕܡܝܐ ܟܪܒܘܢ. ܐܠܐ ܡܘܬܐ ܕܝܥܝܬܐ ܐܘ ܚܝܘܬܐ ܗܠ ܕܟܠܐ ܩܢܝܬܐ ܕܟܪܒܘܢ ܚܕܬܐ ܟܕ ܡܫܪܝܐ ܟܡܝܘܬܐ ܕܟܪܒܘܢ ܓܠܘܙܐ 14 ܒܒܨܪܬܐ ܥܡ ܫܪܝܬܐ ܕܝܥܝܬܐ، ܝܕܥܝܬܘܢ ܒܨܪ ܐܝܡܢ ܥܕܢܐ ܕܫܪܝ ܐܘ ܚܝܘܬܐ ܘܒܨܪܐ ܦܘܚܡܘܬܐ ܕܟܪܒܘܢ ܓܠܘܙܐ 14 ܠܟܪܒܘܢ ܓܠܘܙܐ 12، ممكن ܡܫܚܬܐ ܐܗܐ ܒܘܨܪܐ ܓܘ ܒܝܬ ܢܘܣܝܐ. ܕܐܬܚ ܥܘܡܪܐ ܦܠܓܝܐ ܠܟܪܒܘܢ ܓܠܘܙܐ 14 ܝܠܗ 5000، ܠܐܟܐ مهم ܝܠܗ. ܥܘܡܪܐ ܦܠܓܝܐ ܠܟܪܒܘܢ ܓܠܘܙܐ 14 ܝܠܗ 5730 ܫܢ̈ܐ ܒܠܚܘܕ. ܝܕܥܝܬܘܢ؟ ܐܗܐ مهم ܝܠܗ. ܣܒܒ ܠܐ ܐܬܐ ܠܘܟܘܢ ܐܦ ܓܘ ܫܘܐܠܐ. ܐܝܬܠܢ ܫܘܐܠ̈ܐ، ܣܗܡܐ مهم ܝܠܗ ܓܕܝܡܐ، مهم ܝܠܗ ܥܘܡܪܐ ܦܠܓܐ ܕكربون ܝܠܗ ܡܘܕܝ؟ ܕܗܝ ܩܡ ܫܩܠܚ ܝܠܗ ܐܠܦ 5730 ܫܢ̈ܐ. ܡܢܗܪ ܕܐܟܝ ܓܫܩܐ ܫܪܝܬܐ ܙܠܓܢܝܬܐ، ܐܝܬܠܘܟܘܢ ܐܘܐ رسم، schema. ܡܢ ܡܦܪܝܢܬܐ ܐܝܡܢ ܕܫܪܐ ܠܗ نيوترون ܠبروتون، ܦܝܫܠܗ ܫܠܝܐ ܝܠܝܕܐ ܫܒܥܐ ܒܪܘܬܘܢ̈ܐ ܘܫܒܥܐ ܢܝܘܬܪܘܢ̈ܐ. بروتون ܦܝܫܠܗ. ܐܝܬܠܢ ܡܐ ܝܠܗ ܐܣܘܪܐ ܫܪܝܬܐ ܙܠܓܢܝܬܐ ܒܬܫܥܝܬܐ ܙܠܓܢܝܬܐ ܕراديومتر، ܬܚܘܪ ܐܪܒܥ ܐܫܝ̈ܐ ܠܬܫܥܝܬܐ ܙܠܓܢܝܬܐ ܕراديومتر. ܐܝܟ ܕܐܡܝܪܢ ܐܘܪܚܐ ܕبوتاسيوم، روبيديوم، ܕܐܝܬܘܢ، يورانيوم. ܐܢܐ ܐܡܪܝܬܘܢ ܠܗ. ܝܠܘܦ̈ܐ ܒܕܗܝ ܐܬܚ ܣܗܡܐ ܬܠܬܐ، ܓܫܩܬܐ ܓܘ ܚܦܘܪ̈ܐ. ܐܚܢܝ ܐܡܝܪܚ ܚܦܘܪ̈ܐ ܡܘܕܝ ܝܠܗ؟ ܝܠܗ ܦܝܫܢ̈ܐ ܕܒܪܝܐ ܚܝ̈ܐ ܡܝܥܝܬܐ ܘܚܝܘܬܐ. ܕܗܝ ܐܬܚ ܡܬܚܐ ܕܟܪܟܬܘܟ ܥܡ ܝܗܠܐ ܕܓܘܠܝܐ ܓܘ ܐܪܥܐ ܥܪܡܐ ܒܟܠܝܬܘܟ ܡܢܫܠܗ ܘܚܙܝܬ ܩܠܦ̈ܐ ܚܘܪ̈ܐ، ܝܥܢܝ ܟܠܐ ܠܘܟ فجأة، ܝܠܗ ܩܠܦ̈ܐ ܚܘܪ̈ܐ ܠديناصور. ܕܐܝܬܘܢ، ܐܗܐ ܡܐ ܕܝܫܠܗ ܥܡ ܝܕܘܥ̈ܐ ܕباليونتولوجيا، ܩܪܐ لويس تشيابا. ܝܠܗ ܐܘܐ ܝܕܘܥܐ باليونتولوجيا ܓܠܐ ܠܗ ܥܡ ܫܘܦܐ ܪܒܐ ܩܢܐ ܠܕܝܢܨܘܪ̈ܐ. ܝܥܢܝ ܐܢܝ ܩܠܦ̈ܐ ܕܩܡ ܚܙܐ ܠܗ ܝܠܗ ܩܠܦ̈ܐ ܡܐܟ ܕܐܡܪܚ ܒܥ̈ܐ، ܩܠܦ̈ܐ ܕܕܝܢܨܘܪ̈ܐ ܡܢ ܦܝܫܢ̈ܐ ܕܝܗ. ܐܘܪ̈ܚܬܐ ܕܢܛܪܬܐ ܕܚܦܘܪ̈ܐ. ܕܗܝ ܐܟܐ ܐܝܬܠܢ ܬܚܘܪ ܚܡܫܐ، ܫܡܐ ܚܡܫܐ ܐܘܪ̈ܚܬܐ ܬܪܨܝ ܓܘܗ ܚܦܘܪ̈ܐ ܡܫܚܠܦ̈ܐ. ܕܗܝ ܐܬܚ ܐܘܪ̈ܚܬܐ ܕܢܛܪܬܐ ܕܚܦܘܪ̈ܐ. ܚܦܘܪ̈ܐ ܡܘܕܝ ܝܠܗ؟ ܡܐ ܕܦܝܫܠܗ ܢܛܝܪܐ ܡܢ ܦܝܫܢ̈ܐ ܕܒܪܝܐ ܐܘ ܡܚܘܝܢ̈ܐ ܦܝܙܝܝܐ ܥܠܗ ܒܥܒܕܘܬܐ ܕܥܡܠܝܬ̈ܐ ܓܝܘܠܘܓܝ̈ܐ ܩܪܐ ܚܦܘܪ̈ܐ. ܦܐܫ ܢܛܝܪܐ ܚܦܘܪ̈ܐ ܒܣܘܓܐ ܕܥܕܢܐ ܓܘ ܫܒܥܐ ܪ̈ܓܠܝܐ. ܐܠܐ ܐܝܟ ܕܚܙܝܬ ܐܝܬ ܗܘܠܐ ܐܚܪ̈ܢܐ ممكن ܕܚܡܐ ܡܚܘܝܢܐ ܥܠ ܚܝܘܬܐ ܥܬܝܩܐ. ܚܦܘܪܐ ܗܘܠܗ ܐܟܐ ܝܠܗ ܫܘܦܐ ܐܘ ܦܝܫܢܐ ܕܒܪܝܐ ܚܝ̈ܐ ܕܚܝܠܐ ܡܢ ܙܒܢܐ ܕܪܚܩܘܬܐ، ܦܐܫ ܓܠܝܐ ܚܦܘܪܐ ܒܣܘܓܐ ܐܝܟܢܘܬܐ ܢܛܝܪܐ ܓܘ ܫܒܥܐ ܪ̈ܓܠܝܐ. ܕܗܝ ܐܬܚ ܐܕܫܐ ܩܕܡܝܐ، ܐܘܪ̈ܚܬܐ ܕܢܛܪܬܐ ܕܚܦܘܪ̈ܐ، ܚܦܘܪ̈ܐ ܓܘ ܫܒܥܐ. ܕܐܝܬܘܢ ܚܦܘܪ̈ܐ ܓܘ ܫܒܥܐ ܚܕ. ܒܥܕܢܐ ܕܡܐ ܕܒܪܝܐ ܚܝ̈ܐ ܡܫܪܐ ܒܫܪܝܬܐ. ܒܣ ܡܘܕܝ ܝܠܗ ܗܘ ܡܢܕܝ ܕܠܐ ܫܪܐ ܒܣܢܝܘܬܐ؟ ܐܢ ܐܟܠܝ ܠܗ ܒܪܝܐ ܚܝ̈ܐ ܐܚܪ̈ܢܐ. ܝܢ ܐܟܠܝ ܠܗ ܒܪܝܐ ܚܝ̈ܐ ܐܚܪ̈ܢܐ، ܐܠܐ ܚܕܟܡܐ ܓܗ̈ܐ ܛܡܪ̈ܐ ܪ̈ܓܠܐ ܠܒܪܝܐ ܚܝܐ ܒܣܘܪܗܒܐ ܒܥܕܢܐ ܕܡܝܬܝ، ܘܪ̈ܓܠܐ ܥܒܕܝ ܥܡܠܝܬ̈ܐ ܫܪܝܐ ܢܚܬܐ. ܐܠܐ ܡܢܘ̈ܬܐ ܩܫܝ̈ܐ ܠܒܪܝܐ ܚܝܐ ܐܝܟ ܚܨܦܐ ܘܓܪܡܐ ܥܒܕܝ ܥܘܙܝܐ ܠܫܪܝܬܐ ܒܘܫ ܡܢ ܡܢܘ̈ܬܐ ܪܛܝܒ̈ܐ. ܝܥܢܝ ܐܢܐ ܒܘܫ ܠܐ ܫܪܝ ܒܣܢܝܘܬܐ. ܒܘܬ ܐܗܐ ܒܥܕܢܐ ܕܫܚܠܦܬܐ ܕܪܓܠܐ ܠܫܒܥܐ، ܒܗܘܐ ܡܢܘ̈ܬܐ ܩܫܝܐ ܘܠܐ ܡܢܘ̈ܬܐ ܪܛܝܒ̈ܐ، ܐܢܝ ܦܝܫܝ ܢܛܝܪ̈ܐ ܒܣܘܓܐ ܕܓܗ̈ܐ. ܝܕܥܝܬܘܢ ܒܥܕܢܐ ܕܡܝܬܐ ܐܝܐ ܚܦܘܪ̈ܐ ܓܘ ܫܒܥܐ ܕܐܟܝ ܗܘܝ. ܝܕܥܝܬܘܢ ܐܟܐ مهم ܝܠܗ. ܐܝܬܠܢ ܚܦܘܪ̈ܐ ܩܪܝܬܘܢ ܠܝ ܒܥܕܢܐ ܕܡܝܬܝ ܒܪܝܐ ܚܝܐ، ܐܝܐ ܡܐܫܪܝܬܘܢ ܠܗ. مهم ܝܠܗ ܗܠܒܬ ܓܪܓ ܝܕܥܝܬܘܢ ܚܦܘܪ̈ܐ ܓܘ ܫܒܥܐ. ܚܦܘܪ̈ܐ ܓܘ ܟܗܪܡܢ، ܐܝܐ ܫܩܝܠܚ ܗܘܐ ܠܗ، ܩܕ ܦܝܫܝ ܢܛܝܪ̈ܐ ܥܕܢܐ ܕܗܘܝ ܡܚܕܘܪܐ ܠܐ ܗܘܝ ܠܚܝܡܐ ܒܬܪ ܗܕܟ ܒܘܬ ܐܝܐ ܕܥܪ. ܚܦܘܪ̈ܐ ܓܘ ܟܗܪܡܢ ܐܝܐ ܕܬܪܝ. ܨܠܡܢ ܕܪܚܫܝܬ ܥܠܩ ܠܗ ܓܘ ܫܟܠܐ ܕܐܝܠܢܐ ܢܘܪܝܐ، ܘܚܫܒ ܕܪܒܐ ܡܢ ܐܗܐ ܫܟܠܐ ܟܘܣܐ ܠܗ ܠܪܚܫܐ، ܟܕ ܫܟܠܐ ܕܐܝܠܢܐ ܝܠܗ ܗܘܠܗ ܦܐܫ ܛܡܝܡܐ ܒܣܘܪܗܒܐ، ܒܘܬ ܐܗܐ ܢܛܪ ܪܚܫܐ ܓܘܗ. ܐܟܐ ܡܐܫܪܝܬ ܠܗ. ܫܟܠܐ ܕܐܝܠܢܐ ܚܒܫ ܪܒܐ ܡܢ ܐܗܐ ܫܟܠܐ ܡܟܘܣܐ ܠܗ ܪܚܫܐ، ܐܝܬܠܢ ܫܟܠܐ ܕܐܝܠܢܐ ܡܐܟ ܕܐܡܝܪܢ، ܐܗܐ ܫܟܠܐ ܦܝܫܠܗ ܛܡܝܡܐ ܦܐܫ ܡܫܘܡܗܐ ܒܟܗܪܡܢ. ܝܕܥܝܬܘܢ ܓܘܗ ܦܐܫ ܢܛܝܪܐ ܪܚܫܐ. ܚܕܟܡܐ ܡܢ ܚܦܘܪ̈ܐ ܕܪܚܫܐ ܒܘܫ ܛܒܐ ܦܝܫܠܗ ܓܠܝܐ ܓܘ ܟܗܪܡܢ، ܐܝܟ ܕܝܠܗ ܒܓܠܝܐ ܓܘ ܐܣܟܝܡܐ ܕܫܒܥܐ. ܗܕܝܐ ܪܚܫܐ ܢܛܪ ܢܛܝܪܐ ܝܠܗ ܓܘ ܟܗܪܡܢ. ܙܐ ܐܘ ܠܐ ܝܠܗ ܡܝܬܐ ܒܣ ܢܛܪܝ ܠܗ ܡܢ ܡܚܕܘܪܐ ܩܫܝܐ. ܫܡܗ ܕܐܟܝ ܦܐܫ ܢܛܝܪܐ ܒܪܝܐ ܚܝܐ ܓܘ ܟܗܪܡܢ ܐܘ ܢܘܪܐ، ܕܐܟܝ ܦܐܫ ܡܚܘܡܝܐ. ܦܐܫ ܐܣܝܪܐ ܒܪܝܐ ܚܝܐ ܓܘ ܫܟܠܐ ܕܐܝܠܢܐ، ܗܘܐ ܕܒܘܫܐ ܘܗܘܐ ܛܡܝܡܐ، ܗܘ ܕܚܡܐ ܠܗ ܒܪܝܐ ܚܝܐ ܓܘܗ. ܐܝܬܠܢ ܠܐܟܐ ܚܦܘܪܐ ܕܐܪܒܥܐ، ܐܝܬܠܢ ܚܦܘܪܐ ܡܘܓܕܠܗ. ܓܘ ܐܟܬܘܒܪ ܫܢܬܐ 1909 ܓܪܝܫ ܠܗ ܝܕܘܥܐ ܦܝܠܐ، ܦܝܠܐ ܕܡܡܘܬ ܐܡܪܚ ܠܗ، ܕܐܝܐ ܓܘ ܕܐܘ ܐܣܟܝܡܐ ܚܙܝܬܘܢ ܠܗ ܦܝܠܐ ܝܠܗ ܚܕ ܐܕܫܐ ܡܢ ܚܦܘܪܐ ܡܘܓܕܠܐ. ܦܝܫ ܐܦ ܓܘ ܡܓܕܠܬܐ ܕܘܟܢ̈ܐ ܕܗܘܝ ܬܠܓܐ، ܦܝܫܝ ܡܬ ܐܡܪܚ ܡܥܘܡܪ̈ܐ ܬܡܐ. ܡܣܥܪܐ ܡܘܓܕܠܗ ܥܘܡܪܗ 20 ܐܠܦ̈ܐ ܫܢ̈ܐ ܡܢ ܬܢܕܪܐ ܣܝܒܪܝܬܐ. ܒܓܠܝܐ ܓܘ ܐܣܟܝܡܐ ܐܝܟ ܕܐܡܝܪܚ ܚܕ ܦܝܫܢܐ ܕܐܗܐ ܡܡܘܬ ܡܣܥܪܢܐ ܘܦܝܠܐ ܕܡܡܘܬ ܩܪܝܒܐ ܝܠܗ ܡܢ ܦܝܠܐ ܕܕܪܢ. ܚܝܘܬܐ ܕܥܒܝܕ ܠܗ ܡܢ 10,000 ܫܢ̈ܐ ܩܘܪܒܐܝܬ ܒܗܝ ܕܪܓܐ ܕܚܡܝܡܘܬܐ ܡܝܩܪܝ، ܐܝܬܠܢ ܥܡܠܝܬܐ ܕܫܪܝܬܐ. ܝܕܥܝܬܘܢ ܟܕ ܐܚܢܝ ܒܚܙܚ ܪܒܐ ܡܢ ܐܫܝ̈ܐ ܕܚܦܘܪ̈ܐ ܡܘܓܕܠܐ ܢܛܝܪ̈ܐ ܓܘ ܡܢ ܕܪܐ ܓܠܝܕܝܐ ܐܚܪܢܐ، ܒܣܒܪܐ ܝܠܗ ܝܕܘܥܐ. ܐܝܟ ܐܡܪܝܬܘܢ ܚܦܘܪ̈ܐ ܡܘܓܕܠܐ ܐܝܟ ܦܝܠܐ، ܐܡܪܝܬܘܢ ܕܡܡܘܬ ܡܣܥܪܐ ܡܘܓܕܠܐ ܥܘܡܪܗ ܝܠܗ 20,000 ܫܢ̈ܐ. ܐܝܬܠܢ ܟܐܦܢܬܐ. ܐܘܪܚܐ ܐܚܪܝܬܐ ܚܡܐ ܒܝܗ ܒܪܝܐ ܚܝܐ ܝܠܗ ܟܐܦܢܬܐ. ܟܐܦܢܬܐ ܡܘܕܝ ܝܠܗ تعريف؟ ܝܠܗ ܥܡܠܝܬܐ ܓܝܘܠܘܓܝܬܐ ܫܪܐ ܓܘܗ ܚܦܪ̈ܐ ܒܫܘܦܐ ܕܙܩܘܪ̈ܐ ܒܪܝܐ ܚܝܐ ܡܝܬܐ، ܘܐܝܬ ܐܣܟܝܡܐ ܡܢ ܐܣܟܝܡܐ ܕܟܐܦܢܬܐ ܦܐܫ ܡܫܘܡܗܐ ܒܫܬܝܬܐ ܚܦܪܝܬܐ. ܝܕܥܝܬܘܢ ܐܟܐ مهم ܝܠܗ ܡܐܫܪܝܬܘܢ ܟܐܦܢܬܐ ܡܘܕܝ ܝܠܗ، ܘܐܝܬܠܢ ܫܬܝܬܐ ܚܦܪܝܬܐ ܡܘܕܝ ܝܠܗ، ܥܡܠܝܬܐ ܕܡܘܕܝ ܝܠܗ، ܐܦ ܐܟܐ ܡܐܫܪܝܬܘܢ ܠܗ. ܟܐܦܢܬܐ ܝܥܢܝ تحجر ܐܡܪܚ ܠܗ، ܝܠܗ ܥܡܠܝܬܐ ܓܝܘܠܘܓܝܬܐ ܫܪܐ ܓܘܗ ܚܦܘܪ̈ܐ ܒܫܘܦܐ ܕܙܩܘܪ̈ܐ ܒܪܝܐ ܚܝܐ ܡܝܬܐ. ܝܕܥܝܬܘܢ، ܘܐܝܬܠܢ ܫܪܝܬܐ ܚܦܪܝܬܐ، ܝܠܗ ܥܡܠܝܬܐ ܕܡܠܐ ܓܘܗ ܚܦܪܐ ܣܦܘܩܝܐ ܡܢ ܡܬܚܐ ܒܝܢܝܐ ܕܙܩܘܪ̈ܐ ܩܫܝܐ ܠܒܪܝܐ ܡܝܬܐ، ܐܝܟ ܓܪ̈ܡܐ ܘܩܝܣ̈ܐ، ܘܡܢ ܐܣܟܝܡܐ ܕܟܐܦܢܬܐ ܐܚܪܢܬܐ ܦܐܫ ܡܫܘܡܗܬܐ ܡܚܠܦܬܐ. ܡܚܠܦܬܐ ܡܘ ܝܥܢܝ؟ تبديل. ܡܚܠܦܬܐ ܝܠܗ ܥܡܠܝܬܐ ܕܫܪܐ ܓܘܗ ܚܦܘܪ̈ܐ ܒܫܘܦܐ ܕܟܠ ܙܩܘܪܐ، ܫܘܦܐ ܕܟܠ ܙܩܘܪܐ نسيج ܕܐܡܪܚ ܒܪܝܐ ܚܝܐ ܡܝܬܐ. ܐܝܬ ܩܐ ܕܘܡܝܐ، ܚܕܟܡܐ ܕܘܡܝܐ ܕܩܝܣ̈ܐ ܦܝܫܠܗ ܟܐܦ̈ܐ، ܝܕܥܝܬܘܢ ܙܐ ܦܪܡܘܝܬܘܢ ܠܐܟܐ، ܘܫܪܐ ܠܗ ܚܦܘܪ̈ܐ ܒܫܘܦܐ ܕܟܠ ܩܝܣ̈ܐ. ܐܟܐ ܐܝܬܠܢ ܟܐܦܢܬܐ ܬܠܬܐ ܥܡܠܝܬ̈ܐ، ܟܐܦܢܬܐ ܡܘܕܝ ܝܠܗ، ܘܫܬܝܬܐ ܚܦܪܝܬܐ ܡܘܕܝ ܝܠܗ، ܘܡܚܠܦܬܐ ܝܢ ܐܡܪܚ تبديل. تبديل ܝܥܢܝ مثلا ܓܪܡܐ ܦܝܫܐ ܝܠܗ، ܐܢܐ ܕܡܝܬܐ، ܝܕܥܝܬܘܢ، ܓܪܡܐ ܕܐܗܐ ܒܪܝܐ ܚܝܐ ܦܝܫܝ ܫܒܥܐ ܟܐܦ̈ܐ، ܝܕܥܝܬܘܢ، ܦܐܝܐ ܐܡܪܚ ܠܗ ܟܐܦܢܬܐ. ܐܝܬܠܢ ܠܐܟܐ ܐܕܫ̈ܐ ܐܚܪ̈ܢܐ ܡܢ ܚܦܘܪ̈ܐ، ܐܝܬܠܢ ܚܦܘܪ̈ܐ ܕܫܘܦܢ̈ܐ، ܩܠܘܐ ܘܕܘܡܝܐ. ܕܐܝܕܐ ܐܬܚ ܚܦܘܪ̈ܐ ܕܫܘܦܢ̈ܐ، ܡܘܕܝ ܝܠܗ؟ ܟܠ ܡܚܘܝܢܐ ܥܠ ܚܘܦܛܐ ܕܚܝܘܬܐ ܦܐܫ ܚܙܝܐ ܢܛܝܪܐ ܟܝܢܐܝܬ ܦܐܫ ܡܫܘܡܗܐ ܚܦܘܪ̈ܐ ܕܫܘܦܢ̈ܐ، ܐܝܟ ܚܙܝܬܘܢ ܠܗ ܚܦܘܪ̈ܐ ܝܢ ܫܘܦܢ̈ܐ ܕܐܩܠܐ. ܗܠܒܬ ܐܝܬܠܢ ܪܒܐ ܡܢ ܕܐܢܐ ܡܦܪܡܢ ܐܠܘܟܘܢ ܕܐܟܝ، مثلا ܐܝܡܢ ܥܕܢܐ ܕܒܢܝܬܐ ܟܝܡܢܬܘ، ܕܘܟܬܐ ܗܘܝܬܘܢ ܒܢܝܐ ܠܗ ܒܟܝܡܢܬܘ، ܠܐ ܗܘܝܐ ܒܪܝܣܬܐ. ܐܢܬ ܘܥܒܪܝ ܓܘܗ، مثلا ܐܩܠܘܟ، ܐܝܕܘܟ ܐܢ ܡܬܒܬܐ ܓܘܗ، ܐܢ ܟܬܒܬܐ، ܝܕܥܬ، ܦܐܝܡܢ ܠܐ ܡܕܘܪܣܐ ܠܘܟ ܐܝ ܒܬ ܦܝܫܐ ܫܘܦܐ ܬܡܐ، ܥܕܢܐ ܕܒܪܙܐ ܦܝܫܐ ܟܐܦܢܬܐ، ܝܕܥܝܬܘܢ، ܟܡܐ ܕܥܒܪ ܙܒܢܐ ܐܠܗ ܦܝܫܐ ܡܒܝܢܐ ܐܝ ܫܘܦܐ. ܦܐܡܪܚ ܠܗ ܚܦܪܐ ܕܫܘܦܢ̈ܐ. ܚܦܪܐ ܕܫܘܦܐ ܝܠܗ ܝܕܝܥܐ ܟܐܦܢܬܐ، ܬܪܨ ܡܢ ܪܓܠܐ ܪܛܝܒܐ، ܛܒܘܬܐ ܕܙܘܥܐ ܕܚܝܘܐ. ܐܟܐ ܐܝܬܠܢ ܙܘܥܐ ܕܚܝܘܐ، ܐܢ ܐܩܠܬ̈ܐ ܕܕܝܢܨܘܪ̈ܐ ܝܠܗ ܡܐܟ ܕܐܡܪܚ. ܐܟܐ ܐܝܬܠܢ ܐܩܠܬ̈ܐ ܕܚܝܘܐ، ܝܢ ܐܗܐ ܫܒܪܐ ܝܠܗ ܫܘܪܐ، ܕܝ ܐܟܐ ܟܐܦܢܬܐ ܝܠܗ. ܐܢ ܠܐ ܫܩܠܬܐ ܡܬܚܐ ܕܙܒܢܐ. ܫܘܦܢ̈ܐ ܓܠܝܐ ܠܐܟܐ ܝܠܗ ܠܐܩܠܬ̈ܐ ܕܕܝܢܨܘܪ̈ܐ. ܒܘܫ ܥܬܝܩܐ ܕܐܝܬܢ ܡܢ ܐܪܝܙܘܢܐ، ܗܕܐ ܕܝܢܨܘܪ̈ܐ ܡܪܐ ܐܩܠܬ̈ܐ ܒܘܫ ܝܪܝܟܐ ܡܢ ܐܩܠܬ̈ܐ ܕܒܪܢܫܐ. ܝܕܥܝܬܘܢ، ܦܠܐܟܐ ܝܠܗ ܫܩܝܠܐ ܫܘܦܢ̈ܐ. ܕܝ ܐܬܚ ܚܦܘܪܐ ܐܚܪܢܐ ܩܠܘܐ ܘܕܘܡܝܐ. ܩܠܘܐ ܘܕܘܡܝܐ ܡܘܕܝ ܝܥܢܝ؟ مثلا قالب ونموذج، ܡܘܕܝ ܝܠܗ ܡܥܢܝܐ ܕܝܗ؟ ܛܪܣ ܩܠܒܐ ܘܕܘܡܝܐ، ܕܘܡܝܐ ܐܚܪܢܐ، ܥܠ ܐܝܟ ܩܪܝܬܘܢ ܠܝ ܚܦܘܪܐ ܕܫܘܦܐ ܡܘܕܝ ܝܠܗ. ܟܕ ܚܠܝܠܘܬܐ ܓܘ ܫܒܥܐ ܕܦܝܫܠܗ ܛܡܝܪܐ ܓܘܗ ܚܝܘܐ ܐܘ، ܚܙܝܬܘܢ ܐܝܐ ܡܐܟ حلزون ܝܠܗ. ܚܙܝܬܘܢ ܗܘܠܗ ܫܒܝܩܐ ܫܘܦܐ ܓܘ ܕܐܗܐ ܟܐܦܐ، ܐܡܪܚ ܩܠܒܐ. ܘܓܘܫܡܐ ܛܪܣ ܒܥܕܢܐ ܕܡܠܐ ܡܠܝܬܐ ܣܦܘܩܝܐ ܕܗܝ ܐܘܐ ܝܠܗ ܩܠܒܐ، قالب ܐܡܪܚ ܩܠܒܐ. ܠܐ، ܡܐܟ ܩܠܒܐ ܕكيكة، حلويات ܕܥܒܕܝܬܘܢ، ܐܝܡܢ ܕܐܬܝܬܘܢ ܡܠܝܬܘܢ ܠܗ ܐܡܪܚ ܕܘܡܝܐ. ܚܙܝܬܘܢ؟ ܦܐܫ ܡܫܘܡܗܐ ܕܘܡܝܐ، ܓܠܐ ܕܘܡܝܐ ܒܐܣܟܝܡܐ ܒܪܝܐ ܠܒܪܝܐ. ܕܗܝ ܐܟܐ، ܚܙܝܬܘܢ ܐܗܐ، ܒܓܠܝܐ ܝܠܗ ܨܘܪܬܐ ܠܣܡܠܐ، ܕܘܡܝܐ ܠܚܝܘܐ ܕܐܡܘܢܝ ܬܪܨ ܠܗ ܒܥܕܢܐ ܕܡܠܝܬܐ ܕܙܠܦܐ ܒܪܓܠܐ. ܐܘܐ ܙܠܦܐ ܝܠܗ ܐܝܡܢ ܕܝܠܗ ܐܬܝܐ ܡܓܘ ܚܝܐ، ܐܬܝܐ ܠܐܘܐ ܟܐܦܐ ܘܠܗ ܫܩܝܠܐ ܫܘܦܐ، ܐܘܐ ܐܡܪܚ ܩܠܒܐ ܘܡܠܝܬܐ ܕܝܗ ܐܡܪܚ ܠܗ ܕܘܡܝܐ. ܚܙܝܬܘܢ؟ ܡܐܟܠ ܒܩܠܒܐ ܡܢ ܛܘܦܣܐ ܝܢ ܕܘܡܝܐ، نفس ܡܢܕܝ ܝܠܗ.